ໃຜແທ້ນະ ໄປເບິ່ງໂລດ ກົກພ້າວຂ້ອຍນີ້ ຜູ້ໃບໂລດ ເຮົາເອົາມາວ່າ ຄັນຂ້ອຍຈັບໄດ້ນະ ມຶງກໍຊິພໍຢູ່ດອກວ່າ ຂ້ອຍກໍວຽນຈັບມັນຢູ່. ຈັບບໍ່ໄດ້ບໍ່ພໍ່ໃຫຍ່? ເອົາມັນອອກມານີ້ກໍ ມັນລັກນຳພໍ່ໃຫຍ່ເນາະ. ເອົາເຮັດບ່ວງຄ້ອງ ໄມ້ຫາມຜີນັ້ນ ເຮັດໄມ້ຄັນຈາມມັນຊິຄ້ອງອັນ ເຄື່ອງເຂົາເອົາອອກມານັ້ນ. ແລະໄມ້ຫາມຜີ ຫຼືວ່າໄມ້ຄາງຕະລຶງ ເຂົາຢູ່ກຳມັນເດ້ ກໍໄດ້. ເອີ ຕ້ອງແບບຊັ້ນຈັ່ງໄດ້ບໍ່ພໍ່ໃຫຍ່? ມັນເຮັດໄມ້ຄັນຈາມນະ ອັນຜົມມັນ ແນວອັນ ແນວບ່ວງຄ້ອງເຮົາຊິເຮັດອັນຈັບນະ ກະຄົມ ຜົມໄມ້ກະໝາຍນີ້. ເອີ ສົມມຸດວ່າແມ່ກະໝາຍ ບັດຜົວຕາຍເລີຍນີ້ນະ ບັດນີ້ເມຍຕາຍອີກແມ່ນບໍ່? ມື້ໃດເມຍຕາຍແລ້ວໄປກັ້ນຫຼົກເອົາຜົມນີ້ ໂອ້ໂຫຍ ອັນເດ ຂ້ອຍເອົາມາໃນຖຽງຂ້ອຍ ຜົມແມ່ບັກປັນຍັງຢູ່ນີ້ ຂ້ອຍເອົາມາເມຍນີ້ແຫຼະ ຄັນມັນສີຕ່າງໆ ຂ້ອຍກໍຄ້ອງຫົວເພິ່ນແລ້ວ. ຄ້ອງໄດ້ແລ້ວບໍ່ພໍ່ໃຫຍ່? ໄດ້ແລ້ວແລ້ວ. ຍາກກະຈັງ ກໍບໍ່ມີມອດບຸນກົດຄາຖາກໍບໍ່ໄດ້ໄດແຫຼະ. ເອີ ນັ້ນຂ້ອຍກໍວຽນຢູ່ນີ້ ຂ້ອຍ ເຂົາປ່ອຍມານີ້ ກໍຖືວ່າມັນບໍ່ລັກປານໃດ ຂ້ອຍກໍເອົາຫົວເພິ່ນແຫຼະ. ເອົາແລ້ວຊິລ້ຽງຕໍ່ບໍ່ພໍ່ໃຫຍ່? ເອົາມາຂັງໄວ້ບໍ່? ບໍ່ແລ້ວ ມັນລ້ຽງບໍ່ໄດ້ແລ້ວ ມັນຮູ້ຈັກໂລດໄດ໋ຜູ້ເຈົ້າມັນ. ເອົາຈັບມັນຮູ້ຈັກໂລດ ຜູ້ນັ້ນຈັບຜູ້ນີ້ ມັນຮູ້ຈັກ ມັນກໍມາໄຖ່ເອົາແລ້ວ. ເອົາເງິນເພິ່ນແລ້ວບັດນີ້. ນີ້ມັນໄປຫາກິນຫຍ້າສາມໃບກັບຍອດນີ້ ເຮົາກໍກຽມຫຍ້າສາມໃບກັບຍອດມາມ້ຽນ ມັນກໍແລ່ນມາກິນໂລດແຫຼະ ເຮົາຮຽກເອົາມັນນີ້. ເອີ ຍາກກະຈັງ ຮຽກມັນກໍລອຍລົງມາກິນ ເຮົາຄອງເອົາ. ຍາກ ເອີ ຍາກດອກ ງົວທອງນີ້ ໝານ້ອຍນີ້ຄືກັນເດ້ນີ້ ແປວ່າເຮົາໄປຂໍເຂົ້ານຳຍາຄູ ເຂົ້າເຂົາໃສ່ບາດຫັ້ນນະ. ມາແລ້ວຍວກມັນເຂົ້າມາກິນ ເຮົາກໍຈັບເອົາ. ເອີ ຈັບໝານ້ອຍນະ. ໝານ້ອຍ ໝານ້ອຍເພິ່ນແນວນັ້ນເນາະ ໝານ້ອຍເນາະ. ລາງເທື່ອກໍເຂົ້າເຂົາເວນໃຫ້ຄົນຕາຍນະ ຄົນ ຜີ ຄົນຕາຍແລ້ວເຂົາເວນເຂົ້າໃຫ້ກິນນັ້ນເດ້ ແລ້ວກໍຂໍນຳເຂົາຈັກໜ້ອຍນະ. ມັນຈັກເປັນກະແດ້ງກະຕາມ ເປັນຫຍັງກະຢ່າດອກ ເຂົ້າອັນນັ້ນ ເອົາມາມ້ຽນໃນເຮືອນເຮົານີ້ ໃສ່ຖົງ ແບບໃດກໍພໍ່ໃຫຍ່? ເອີ ມ້ຽນອ້ອຍເອົາໝານ້ອຍອັນນີ້ນະ. ເຂົ້າແນວໃດ? ຂ້ອຍຮູ້ຈັກເບິດວິຊາເລື່ອງອັນ ເລື່ອງເອົາອັນນັ້ນ ເອົາຈັບນັ້ນຈັບນີ້ນະ. ເຂົ້າໃຫ້ຄົນຕາຍບໍ່ພໍ່ໃຫຍ່? ເອີ ເອົາຄົນຕາຍແລ້ວເຂົາໄປເວນເຂົ້າໃຫ້ກິນນັ້ນເດ້ ຍາຄູອັນນັ້ນເວນໃຫ້ນັ້ນເດ້. ເອີ ແປວ່າ ບໍ່ແມ່ນຕິ ຄົນຕາຍແລ້ວເຂົາໂຮຍໄປນຳທາງ? ບໍ່ ບໍ່ແມ່ນ ບໍ່ແມ່ນເນາະ ອັນນັ້ນ ອັນນັ້ນເຂົ້ານັ້ນ ແປວ່າເພິ່ນເວົ້າອັນແຕ່ຄາວໂບລານນັ້ນ ແປວ່າເຮົາຫາມຜີໄປນີ້ເນາະ ຫາມຜີໄປນຳທາງນີ້ແຫຼະ ຜີຜູ້ທີ່ມາລັດເອົານັ້ນ ມາລັດເອົາຜູ້ທີ່ຕາຍນັ້ນ ເອີ ມັນດ່ອງຂຶ້ນອັນ ໃນໄມ້ຫາມຜີນັ້ນ ເຕັມໝົດເລີຍນຳອັນນັ້ນນະ. ແລ້ວໂຮຍເຂົ້ານີ້ ເຮົາໂຮຍເຂົ້ານີ້ ມັນຕົກ ມັນໂຕນລົງມາ ມາກິນອັນເຂົ້າອັນເຮົາໂຮຍນັ້ນ. ເອີ ມັນລະເບົາບາດນີ້ ເພິ່ນຈະວ່າເຮັດມາເທົ່າຄູ່ມື້ນີ້ ຄົນຕາຍແລ້ວໂຮຍເຂົ້າຕອກແຕກບໍ່ ຫຼືໂຮຍເຂົ້າຫຍັງຫັ້ນນາ ໄປນຳທາງ. ໂຮຍເງິນໂຮຍຄຳຄືກັນແຫຼະ ໂຮຍເງິນນະ ມັນເຫັນເງິນມັນກະໂຕນລົງມາແຕ່ຫັ້ນ ລົງມາເອົາເງິນອັນເຮົາໂຮຍນະ ເຮົາຫວ່ານນະ ໄປຕາມທາງ. ພວກຍາຄູກໍສູດໄປເນາະພໍ່ໃຫຍ່ເນາະ ສູດໄປແລ້ວເນາະພໍ່ໃຫຍ່ເນາະ. ອັນໃດ? ຍາຄູກໍສູດແລ້ວຈຶ່ງອອກໄປຫັ້ນເນາະ. ເອີ ພຸ້ນແຫຼະ ຈົນເຖົ້າ ເຂົາໄປຈູດຜີອັນຄົນຕາຍແລ້ວ ມັນຈັ່ງໂຕນອອກທາງຫັ້ນໃດ. ຊັ້ນ ໂອ້ຍ ມັນໄປແຫ່ເອົາອີ່ຫຼີໃດ ແຫ່ເອົາຄົນທີ່ຕາຍແລ້ວນັ້ນ. ຜີອັນໃດພໍ່ໃຫຍ່? ຜີນັ້ນ. ເອີ ຜູ້ທີ່ຕາຍໄປແລ້ວຫັ້ນແຫຼະມາແຫ່ເອົາ ບໍ່ແມ່ນວ່າຜີແນວອື່ນດອກ ຜີພໍ່ຜີແມ່ເຮົາ ຜູ້ຕາຍໄປກ່ອນຫັ້ນແຫຼະ. ແລ້ວຮູ້ຈັກວ່າຜູ້ນັ້ນມາແລ້ວກໍໄປແຫ່ເອົາແຕ່ລະຄົນວ່ານັ້ນຄູ່ຄົນໃດ. ເອີ ຂອງມັນແນວນັ້ນເດ້ ຮີດມັນເດ້ ເຂົ້ານັ້ນ. ເອີ ເປັນໜັກແຫຼະ ບັດນີ້ຄັນບໍ່ມີເຂົ້າຕອກແຕກ ບໍ່ເລືອກເຂົ້າສານໂຮຍນັ້ນ ໂອ້ຍ ໜັກຈົນຢາກປະພຸ້ນແຫຼະ ມັນໜັກ ໜັກ. ເອີ ຍໍ້ລົງ ຍໍ້ລົງເທົ່າໃດ ຂອງມັນແລ່ນ ແລ່ນຂຶ້ນໄປເຕັງລົງມາເນາະ ມັນບໍ່ແມ່ນ ເອີ ຊາມຜູ້ດຽວ ມັນຈັກເທົ່າໃດຄົນແລ້ວບັດນີ້ ຈົນບໍ່ມີບ່ອນງອຍໃນຄານຫາ. ເອີ ມັນກໍໜັກແລ້ວບັດນີ້ ເພິ່ນຈັ່ງໄດ້ເອົາເຂົ້າໂຕນີ້ໂຮຍໄປກັບເງິນນັ້ນ. ແມ່ນ ມັນລະໂຕນລົງໄປເກັບເອົາເງິນກັບເຂົ້ານັ້ນ. ແມ່ນອີ່ຫຼີນັ້ນເນາະພໍ່ໃຫຍ່ເນາະ. ອັນລະເບົາບັດນີ້ ເອົ້າ ຈັກແມ່ນບໍ່ແມ່ນແລ້ວ ມາຮີດມັນໃນນັ້ນ ເພິ່ນກໍເຮັດຄູ່ຄົນ. ບໍ່ວ່າແຕ່ໃນເມືອງໃນບ້ານຄືກັນ ໂຮຍເຂົ້າໂຮຍເງິນນັ້ນ ຈັ່ງຊັ້ນໃດ. ບໍ່ພໍ່ໃຫຍ່ ກັບເຂົາເວົ້າວ່າ ມີຫຍັງບໍ່ ຄົນເວົ້າແຖວນອກ ບໍ່ໃຫ້ຖາງຫວ່າງໄປຖິ້ມຜີນະ ຄຳຖາງແລ້ວມັນຕາຍດຸບໍ່ ເຂົາວ່ານະ. ເອີ ເອີ ແມ່ນແລ້ວ. ແມ່ນແທ້ບໍ່ພໍ່ໃຫຍ່? ໜຶ່ງມາຕາຍແລ້ວ ແຈກໄວນີ້ກໍຢາກຕາຍດຸໃດ. ແຈກໄວນີ້ບໍ່ພໍ່ໃຫຍ່? ແຈກໄວ ສົມມຸດວ່າຄືຕາຍປີໜ້າພຸ້ນຈັ່ງແຈກ ໃນບ້ານນັ້ນນະ. ເອີ ມີກໍຕາມ ອັນນີ້ ໂອ້ຍ ສີ່ມື້ ສາມມື້ ບ້ານເຮົາເຫັນບໍ່ນີ້? ຕິແຕ່ບໍ່ຕາຍນະພໍ່ໃຫຍ່ເນາະ. ບ້ານເຮົານີ້ ສົມມຸດແຈກຜູ້ນີ້ຕາຍໂລດໃດ. ເອີ ບ້ານເຮົານີ້ໝົດຕັ້ງ 10 ປາຍຜູ້ໃດປີນີ້ ປີແລ້ວນີ້ໃດ ອັນຕາຍນັ້ນ ຕາຍຍ້ອນອັນ ຈັກຕາຍຍ້ອນເຫດຫຍັງເນາະແຫຼະ ຜູ້ໂຊກໍມີ ຜູ້ບໍ່ໄດ້ໂຊເຫິງກໍມີ. ຕາຍໄປວ່າ ດຽວນີ້ລະມິດສະໝອຍເຫິງເຕີບຢູ່ເດ້. ຢ່າມັນເບິດຜູ້ເຖົ້າເນາະ ພໍ່ໃຫຍ່ເນາະ. ມັນເບິດຜູ້ໂຊ ບໍ່ແມ່ນເບິດຜູ້ເຖົ້າ. ເບິດຜູ້ໂຊ ເບິດຜູ້ຫຍັງ. ຄັນຊິແຈກຜູ້ນີ້ ຜູ້ນັ້ນຕາຍທັບໂລດ. ແຈກຜູ້ນັ້ນຕາຍທັບ ຕາຍທັບ. ນີ້ເດ້ ໃນບ້ານຂ້ອຍນີ້ກະ ຜົວກັບເມຍແຕກມື້ດຽວກັນ. ແຕ່ບິດເມຍຕາຍກ່ອນ ຕາຍກ່ອນແລ້ວກະ ແຕ່ກີ້ແນ່ໃສ່ມື້ 6 ຄ່ຳ ຊິແຈກເມຍ ຜົວບັດວອຍໆເຂົາແລ້ວ ປະຢາຊະກ່ອນບັດນີ້. ຢາກໍບໍ່ໄດ້ຮອດ 2-3 ມື້ ຜົວຕາຍ ຕາຍແລ້ວກໍເອົາຜົວໄປຈູດ ແລ້ວກໍແຈກມື້ດຽວກັນ. ເມຍກັບຜົວນະ ກອງບຸນຜູ້ລະກອງນະ. ແຈກຜົວເມຍຕາຍ ແຈກອັນນັ້ນເນາະ. ເມຍນັ້ນສອງຜົວ ສອງຜົວ ຜົວຕຳອິດນັ້ນກໍໄດ້ລູກສອງສາມຄົນນີ້ແຫຼະ ປະກັນ. ເອົາຜົວຜູ້ທີສອງນີ້ບໍ່ໄດ້ລູກ ເພາະມັນເຖົ້າແລ້ວເດ້. ຍາກເນາະ ພໍ່ໃຫຍ່ເນາະ. ຫວ່ານນີ້ແລ້ວເບິດແລ້ວບໍ່ ພໍ່ໃຫຍ່ ບາດນີ້? ແລ້ວເບິດແລ້ວ. ຍາວເລີຍໄດ໋ ປານພີ້ເລີຍໄດ໋. ໂອ້ ຫວ່ານມາຊື່ນນັ້ນນະ ຈ້າງເຂົາມາຫວ່ານພູໃຫ້. ມີນ້ຳຢູ່ບໍ່ ພໍ່ໃຫຍ່? ຄືວ່າຝົນຕົກ ຫວ່ານຊື່ນ ຄືວ່າແຫ້ງ. ບໍ່ເວົ້າແລ້ວ ຄັນຂາດຈັກເທົ່າໃດ ຂ້ອຍໄປປ້ານແມ່ນຫັ້ນ ນ້ຳກໍບໍ່ມີຫຼາຍດອກດຽວນີ້ນະ ພໍຖ້ວມຫຼັງຕີນນີ້ລະ. ໃນນານະ ພໍດີຫວ່ານພູງາມນະ ມັນຈະມາຂຽວຂຶ້ນບັດນີ້ ປາດໂທ້ ບໍ່ໄດ້ເວົ້າ ຫວ່ານໃໝ່ໆນີ້ ນີ້ເດ້ ຂຸເອົາ ຂຸດໄປຫວ່ານກໍຍັງບໍ່ໄດ້ເອົາຂຶ້ນຊ້ຳນີ້ ເຂົາໃຊ້ລໍ້ນີ້ທຸກລົງໄປ ຂ້ອຍບໍ່ໄດ້ອັນນັ້ນດອກ ຂ້ອຍລົງໄປຫວ່ານ ເບິດຄຸໜຶ່ງໂລດ ໂອ້ ເປັນວິນເປັນວອກ ວ່າບໍ່ໄດ້ ບໍ່ໄດ້ດອກວ່າ. ໂອ້ຍ ມັນແດດເນາະ ພໍ່ໃຫຍ່ເນາະ ມັນແດດກໍເມື່ອຍເດ້. ໂທເອົາບັກອັນນັ້ນ ມາຫວ່ານພູໃຫ້ກູນະ ມັນກໍມາໂລດແຫຼະ. ອັນບ່ອນນັ້ນ ເຮົາໄປອັນບ້ານໜອງແຄນນັ້ນກໍ ເຂົາມາສີດນະ ສີດຢາອັນນັ້ນ ຈ້າງເຂົາ 300,000 ນັ້ນນະ ສີດ. ສອງຄົນເຂົາມາ ເອົ້າ ຄາວດຽວເລີຍເນາະ ຂອງສີດ ເຂົາເອົາອັນຢາອັນຂ້າຫຍ້ານັ້ນ ປະສົມໃສ່ອັນໃນອັນນັ້ນ ເຂົາກໍ ໂຕເປັນມໍເຕີບໍ່ ພໍ່ໃຫຍ່? ມັນມີແນວສາກແບັດນຳໄດ້ຄັກເລີຍ. ມັນມີສາກແບັດເລີຍ ຢູ່ໃນຫັ້ນນະ ເຂົາເປີດນະ ສະວິດມາໜ້ອຍກໍຕາໄປໂລດແຫຼະ ສະບາຍ. ຂອງຂ້ອຍກໍມີ ເຮົາຄ່ອຍຈ້າງເຂົາແລ້ວເອົາຂອງເຂົາມາ. ຂອງຂ້ອຍກໍມີໃນເຮືອນ. ຄົບເນາະ ຂອງພໍ່ໃຫຍ່ກໍເນາະ. ຂ້ອຍບອກນະ ມັນແພ້ສຸຂະພາບເຮົາ. ຄືເບິ່ງຫຍ້າຈົນຕາຍ ກໍບໍ່ແມ່ນແນວເບື່ອຄົນດອກ ມັນມີເຄມີມັນຢູ່ຫັ້ນແຫຼະ ມັນຈັ່ງຕາຍ. ເຄມີ ມັນບໍ່ມີເຄມີມັນບໍ່ຕາຍດອກ. ແລ້ວຂ້ອຍບໍ່ຊົນນ້ຳຊ້ຳອີກ. ຂະໜາດຫຍ້າຍັງເຊັດເນາະ ພໍ່ໃຫຍ່ເນາະ. ແນວໃດມັນຊິຂັດໆແດ່ ຂ້ອຍບໍ່ເຮັດໂລດໃດ໋. ຂ້ອຍຈ້າງເອົາໂລດ ບໍ່ໄດ້ວຸ່ນວາຍເດ້. ຊັ້ນຂ້ອຍມັນບໍ່ຫັນແຮງປານນີ້ດອກ. ແຕ່ຄາວນັ້ນ ແຕ່ຄາວຂີ່ລົດຖີບ ປະ ຮອດແກ້ງມຸມແກ້ງຈອນ ຂ້ອຍໄປຂີ່ລົດຖີບໄປພຸ້ນ ຂ້ອຍໄປຂາຍຫາງຢາຂ້ອຍນີ້. ນັ້ນໄປສັງ ໄປທົ່ວເບິດໄດ໋. ຂີ່ລົດຖີບເນາະ ພໍ່ໃຫຍ່ເນາະ. ຂີ່ລົດຖີບ ແຕ່ຄາວຂີ່ລົດຖີບ ແຂງແຮງເລີຍ ພໍ່ໃຫຍ່ເນາະ ພໍ່ໃຫຍ່ເນາະ. ຄືຄູ່ມື້ນີ້ແຫຼະ ອັນສົມມຸດວ່າໝູ່ຊ່ຳດຽວຈົນບໍ່ຍັງໄດ້ຂ້ອຍໄດ໋. ບໍ່ໄດ້ຍັງຈັກຄົນແຫຼະ. ມີຮາກໄມ້ເດ້ເນາະ ພໍ່ໃຫຍ່ເນາະ. ກິນຮາກໄມ້ ກິນຢາດີຕະຫຼອດບໍ່ ພໍ່ໃຫຍ່? ກິນຕະຫຼອດແຫຼະຮາກໄມ້ນະ. ຮາກໄມ້ຂ້ອຍບອງໃສ່ນ້ຳເຜິ້ງພຸ້ນແມ່ນ ມື້ເຊົ້າມາຈອກໜຶ່ງ ຈອກນ້ອຍ ສະປະມືນີ້ ແລງຈອກໜຶ່ງນີ້ນອນ. ຄືເບິ່ງເນື້ອໜັງຂ້ອຍນີ້ແຫຼະ ສາວອັນນັ້ນນັ້ນໂທມາຫາຂ້ອຍນີ້ ເຈົ້າເກີດປີຫຍັງ? ເກີດປີນັ້ນ ປີລັງກາ. ຄົນເກີດປີລັງການີ້ລະອາຍຸ 60 ປາຍ 68 69 ໄລ່ເບິ່ງ. ແລ້ວເພິ່ນວ່າແນວໃດຕໍ່ ພໍ່ໃຫຍ່? ແນວໃດເກາະ? ບໍ່ໄດ້ ເພິ່ນເວົ້າແນວໃດຕໍ່ວະ? ບໍ່ໄດ້ເວົ້າຫຍັງ ເພິ່ນຖາມຂ້ອຍ ເຈົ້າເກີດອັນ ເພິ່ນຖາມຂ້ອຍຈັກປີແລ້ວ ເກີດປີໃດ ປີໃດຫັ້ນບໍ່? ຜູ້ສາວຫັ້ນແຫຼະ. ເອົ້າ ອາຍຸຂ້ອຍຫຼາຍປານ 16 ປີ ຂ້ອຍວ່າ. ໂອ້ຍ ບໍ່ວ່າດອກ ເພິ່ນເອົາ ບໍ່ວ່າແນວໃດ ເຈົ້າກໍໄລ່ເບິ່ງ ຂ້ອຍເກີດປີຫຍັງ? ຂ້ອຍເກີດປີລັງກາ ເພິ່ນວ່າ. 16 ປີຕິ ໄດ້ອັນ ໄດ້ 60 ປາຍເລີຍ. ເບິ່ງເຈົ້າ ເພິ່ນວ່າອາຍຸ 16 ປີ. ເອົ້າ ຂ້ອຍເກີດ 16 ປີ. ອັນນັ້ນ ຂ້ອຍເກີດມານີ້ ຂ້ອຍນັບເບິ່ງ 16 ປີ. ເອົ້າ ຄືວ່າຊາວເໜືອ ຄືວ່າຢາກມາເຮັດນານຳເຈົ້າ ພໍ່ໃຫຍ່ ຢ່າລະບໍ່? ຊາວໃສ? ຊາວທາງເໜືອໂຕເຈົ້າເວົ້າຫັ້ນເດ້. ບໍ່ມາ ບໍ່ໄດ້ມາ. ຢ່າແລ້ວ ບໍ່ເຮັດ ມັນແລ້ວແລ້ວ ວັນນີ້ຂ້ອຍແຮງບໍ່ໄດ້ຊົນນຳໃຜແລ້ວ ຖ້າແຕ່ກ່ຽວເອົາ. ບັດກ່ຽວນີ້ກໍຈ້າງເຂົາວັນໜຶ່ງຫຼາຍປານໃດ. ຈ້າງກ່ຽວບໍ່ພໍ່ໃຫຍ່? ດຽວນີ້ເຂົາຈ້າງຖືກອີ່ຫຼີໃດ ບ້ານຫ້ວຍເມົາ ບ້ານນາຍຈ້າງ ອັນຄົນດຳນາ ມື້ໜຶ່ງ 120,000 ວັນໜຶ່ງ. ປີກາຍນີ້ 200,000 ໂລດໄດ໋ 200,000 ປາຍອີກໄດ໋ ປີກາຍນີ້. ເອົ້າ ເຂົາເຈົ້າຍັງບໍ່ທັນ ປີນີ້ຖືກອີ່ຫຼີ ປີນີ້ນະ. ໂອ້ຍ ຮູ້ຈັກຊັ້ນຂ້ອຍ ຮູ້ຈັກວ່າ 120,000 ນີ້ ຂ້ອຍຈ້າງຄົນມາດຳດີກວ່າ ດີກວ່າຫວ່ານ. ຫວ່ານໄດ້ນ້ອຍບໍ່ພໍ່ໃຫຍ່? ຫວ່ານນີ້ບໍ່ໄດ້ຊ່ຳດຳໃດ ມັນດຳນີ້ເຮົາມັນສະເໝີເດ້. ມາຫວ່ານນີ້ບ່ອນຖີ່ບ່ອນຫ່າງ ລາງເທື່ອກັບ ຄັນບ່ອນມັນງາມກໍເປັນ ບ່ອນມັນບໍ່ງາມປານໃດກໍບໍ່ເປັນ. ຄັນເຈົ້າຜູ້ພຽງພໍມັນກໍງາມຢູ່ ບ່ອນໃດມັນບໍ່ງາມເຮົາກໍໄປຫວ່ານໃສ່ ໂຮຍໃສ່ ແນວນັ້ນດອກ. ມາ ຮູ້ຈັກວ່າເຈົ້າມາ ຂ້ອຍໃຫ້ຊາວຊັ້ນມາແກງໜໍ່ໄມ້ແຫຼະ. ຜັກຂະແຍງກໍ ຜັກຂະແຍງອ່ອນນີ້ ຄວາມງາມມັນເດນີ້ ຢູ່ໃນໜອງ ອັນທາງມານີ້ ວ້າໂທ້ ງາມອີ່ຫຼີນະ. ຄືຈະກິນແກງໜໍ່ໄມ້ ຜັກຂະແຍງບໍ່ພໍ່ໃຫຍ່? ແກງໃສ່ໜໍ່ ອັນແກງໃສ່ຜັກຂະແຍງນີ້ອ່ອນນີ້ ເກີດໄວຜັກຂະແຍງເນາະພໍ່ໃຫຍ່ເນາະ. ໂອ້ຍ ບ່ອນມັນງາມມັນກໍງາມໃນໜອງຫັ້ນເດ້. ຍາວເລີຍ ມັນຊິເຂົ້າເປັດຄືບເລີຍ. ຟັງເບິ່ງມື້ອື່ນພໍ່ໃຫຍ່ເອີຍ. ຫາກຢາແລະຫຼາຍມື້ຊິເຂົ້າໄປຊື້ອັນໜໍ່ໄມ້ໄລ່ນະ. ໂອ້ ໜໍ່ໄມ້ໄລ່ງາມອີ່ຫຼີເດ້ ເຂົາມາຂາຍນະ. ແກງໜໍ່ໄມ້ໄລ່ບໍ່ພໍ່ໃຫຍ່? ເອີ ແກງໜໍ່ໄມ້ໄລ່ນະ ໃຄແນ່ມັນແຊບແນ່. ມັນຄືບ້ານໄມ້ໄລ່ເນາະ ຊິຜັດກັນກັບຊາວຊັ້ນນະ. ມື້ໃດອັນຊິໄປຊື້ ຫຼືຊິອອກໄປແຕ່ເຊົ້າ ແລ້ວຊ່ຳນີ້ລະມາພົບກັນນະ. ລາວກໍມາທາງນີ້ ເຮົາກໍມາທາງນັ້ນ ມາແລ້ວເອົາໜໍ່ໄມ້ໄລ່ນະມາແກງ. ໂອ້ ຄັນພໍ່ໃຫຍ່ໄປຊື້ໜໍ່ໄມ້ໄລ່ ກໍຊິໄປຫາເລາະຖ່າຍຄລິບພໍ່ໃຫຍ່ຊື້ໜໍ່ໄມ້. ນັ້ນແຫຼະ ຈັ່ງວ່ານະ. ຊື້ຢູ່ໃສນະພໍ່ໃຫຍ່ນະ? ຊື້ຢູ່ຕະຫຼາດພຸ້ນແລ້ວ ຕະຫຼາດຫ້ວຍໄລ່ນີ້. ໂທບອກເດີພໍ່ໃຫຍ່ ບ້ານເຮົານີ້ມາຂາຍໜໍ່ໄມ້ນະ ຊ່ຳນ້ຳພ້າ ຊ່ຳໜໍ່ໄມ້ໄລ່ນະ. ໂອ້ ເອົ້າ ຄືໃຫຍ່ ບໍ່ແມ່ນ ບໍ່ແມ່ນໜໍ່ໄມ້ນະ. ຂ້ອຍຖາມວ່າເຂົາປູກບໍ່? ບໍ່ ເຂົາເອົາໄມ້ທຳມະຊາດນີ້. ເອົາເລີຍ ແຕ່ວ່າງາມແທ້ ເອົາກໍງາມແລ້ວເຂົາວ່າ. ບາງເທື່ອໜໍ່ໄມ້ເຂົາປູກເອົາແບບບໍ່ໜອມປູກນີ້ນະ. ເອີ ປູກກໍແຫຼະ ປູກແລ້ວໃສ່ຝຸ່ນໃສ່ປຸຍແລ້ວມັນອັນນັ້ນໃຫຍ່ ນັ້ນດອກ. ໂອ້ ໜໍ່ໄມ້ໄລ່ ຂ້ອຍກໍມີກໍໜຶ່ງຢູ່ຫັ້ນ ຕະກີ້ມັນສອງກໍ ໄຟໄໝ້ຊະ. ໂອ້ຍ ຕາຍເສຍດາຍຈັງ ກໍໜຶ່ງຢູ່ໃນ ກໍບົງກໍໜຶ່ງຢູ່ຫັ້ນ ຈັ່ງວ່າຂ້ອຍຊິຫາເດັກນ້ອຍອັນຂັບລົດໄຖນີ້ໃຫ້ນີ້ ເຂົ້າໄປດົງນີ້ ໄປກົ້ນເອົາກໍນ້ອຍມາຫັ້ນນະ. ກົ້ນເອົາຈັກ 10 ເຫງົານີ້ ໃສ່ລົດໄຖມາ ໜໍ່ໄມ້ໄລ່ ປູກ ບັດນີ້ປູກເລາະ. ໂອ້ຍ ຫັ້ນເດ້ ຖຽງນະ ຖຽງຫຼານເຂີຍນະ ຫ້າກໍ ມັນກໍບັກໃຫຍ່ອີ່ຫຼີໃດ໋. ຊ່ຳກໍໄປບ້ານນີ້ ຄວາມມັນນັ້ນ ກໍຫຍັງຊະພໍ່ໃຫຍ່? ກໍບົງບໍ່ນີ້? ກໍບົງອັນນີ້ນະ. ອັນນີ້ຄືກັນແຫຼະ ຂ້ອຍປູກເອົາບໍ່ໄດ້ນີ້ນະ. ບໍ່ແມ່ນວ່າມັນເກີດເອງມັນໄດ້ກໍບົງ ກໍບ້ານນີ້ບໍ່ໄດ້ປູກອັນນີ້ນະ. ບັດນີ້ມາຈັກຕໍ່ກັນ ຊິສານນັ້ນ ຜັກກະດາດນັ້ນນະ ທີ່ຕ້ອນນັ້ນ. ແລ້ວອັນຂໍ້ມັນນັ້ນ ຂໍ້ໄມ້ອັນໄຜບ້ານນັ້ນ ອັນກຽນແລ້ວນັ້ນ ຖິ້ມເຂົ້າໄວ້ໃນນີ້ ກອງຢູ່ໃນຫັ້ນ ບໍ່ໄດ້ລົດ ດິນຖົມມັນລົດເປັນໜໍ່ຂຶ້ນໄປບັດນີ້. ຈຳຜູ້ມືເລີຍ ສຸພັນມັນເດີສູງວ່າ ມັນເລີຍເປັນອະຫຼີ ເອົາແລ້ວ. ບໍ່ທັນໄດ້ຕັດພໍລຳນັ້ນນີ້ ເຫັນມັນຫັກລົງມາໃສ່ຫຼັງຕູ້. ບໍ່ພໍ່ໃຫຍ່ ຢູ່ວິລະນະ ໜໍ່ໄມ້ຫຍັງຊັ້ນ ໜໍ່ໄມ້ຍາວໆນະ ກາບບາງໆ ໜໍ່ໄມ້ຫຍັງຊັ້ນ? ໄມ້ເປາະ ໄມ້ພາງ ໄມ້ເຮ້ຍ ມັນຫຼາຍໄມ້. ສົມມຸດວ່າໄມ້ເປາະນີ້ຈະຂໍ້ຖີ່ ໄມ້ເຮ້ຍ ໄມ້ພາງນີ້ຂໍ້ຍາວ ຂໍ້ມັນປະມານປີລະນີ້ ບໍ່ໄດ້ວ່າເປັນຢາກເປັນວາພຸ້ນກໍມີ ແຕ່ວ່າມັນ ໄມ້ເຮ້ຍ ມັນບາງໄດ໋ທາງໃນພໍ່ໃຫຍ່ ມັນບາງ ບາງຫັ້ນແຫຼະ. ເຂົາສານນັ້ນ ອັນເຂົາມາເຮັດຜາກະຕາດ ເຮັດຖຽງຫຍັງບໍ? ຜາ ເຂົາມາຂາຍ. ນີ້ເດ້ ນີ້ ເຫັນບໍ່ນີ້? ອັນນີ້ແຫຼະນີ້ ໄມ້ເຮ້ຍ ໄມ້ພາງເນາະ ນີ້ນະ. ຄືໃນເທິງນີ້ເນາະ. ອັນນີ້ນະ ແມ່ນເດ້ ວ່າຊິເອົາມາລືມພໍ່ໃຫຍ່ ວ່າຊິກົ້ນເອົາເຫງົາອັນນັ້ນປູກ. ໂອ້ຍ ລືມ ເຈົ້ານັ້ນກໍກົ້ນມາດີກວ່າ ຖືກໄດ້ຢູ່ໄດ໋. ບໍ່ວ່າດອກ ເອົາມາ ເຈົ້າໄປຫຼາຍເທື່ອ ເຈົ້າກໍເອົາມາເທື່ອລະອັນ ເທື່ອລະເຫງົາ ເທື່ອລະເຫງົາ. ຢູ່ດົງຢູ່ປ່າ ແລະຢູ່ແຖວວັງເຮັດວຽກຫັ້ນແຫຼະ ມັນ ເຈົ້າ ກໍບໍ່ແມ່ນວ່າຊິເອົາເປັນເຫງົາມັນເນາະ ເອົາເປັນລຳມັນ ໂຕມັນມີຮາກນັ້ນ ຕັດເອົາກະຊອກນີ້ກໍໄດ້ດອກບໍ່ແລະ. ເຂົາກົ້ນນະພໍ່ໃຫຍ່ ເຂົາເອົາລົດແມັກໂຄກົ້ນ ມັນເປັນເຫງົາວ່າມັນ ໂອ້ຍ ຝົນຕົກໃສ່ແລ້ວມັນເກີດເປັນແໜງຂຶ້ນມາ. ແມ່ນຂ້ອຍນີ້ ຂ້ອຍເຕັມຢູ່ເຮືອນຢູ່ນາຢູ່ບ້ານພີ້ແຫຼະ. ເຈົ້າບໍ່ສະຫຼາດນັ້ນ ເອົາມາປູກແມ່ນນະກວ່າ ລືມ ມື້ຊິເອົາມາ ເອົາລືມ ຢາກໃຊ້ກໍໄດ້ແຫຼະ. ມື້ໜ້າກ່ອນພໍ່ໃຫຍ່ ຊິເອົາມາຝາກພໍ່ໃຫຍ່ນຳ ອັນ ຊິເອົາມາປູກນຳ ຄືວ່າມັນຫຼາຍເນາະ. ເອົາເຫງົ້າໜຶ່ງກໍຍັງວ່າໄດ້ເນາະພໍ່ໃຫຍ່ເນາະ ວ່າມັນແຕກອອກມາແລ້ວກໍຈັ່ງອັນນັ້ນເນາະ. ໂອ້ ກໍເອົາລຳດຽວຫັ້ນແຫຼະ. ທຳອິດນັ້ນມາປູກນະ ຄືໄມ້ບົງໄມ້ໄຜ່ນີ້ ບໍ່ແມ່ນວ່າຊິປູກເປັນເຫງົ້າເປັນອັນນັ້ນນະ ລຳດຽວໃດ ເຫງົ້າດຽວໃດ ມັນຂຶ້ນມາແລ້ວກໍ ມັນກໍປົ່ງໄປຄືກັນເນາະ. ມັນແຕກໜໍ່ແລ້ວຈັ່ງຂະຫຍາຍອອກອີກເນາະ. ນີ້ຂ້ອຍບໍ່ໄດ້ກິນຍອດມັນນີ້ ມັນປົ່ງແຕ່ລະປີນັ້ນ ສາມສີ່ຫ້າຍອດ ກໍສາມສີ່ຫ້າລຳແມ່ນບໍ່ ຫຼາຍຂຶ້ນ ຫຼາຍຂຶ້ນ. ເອົາໄປເອົາມານີ້ຮອດ 4-5 ປີຈອດກັນນີ້ ມັນໄປນະ. ມັນຂອງມັນປົ່ງໄປແຕ່ລະປີນັ້ນ ນັ້ນພຽງ ພໍ່ໃຫຍ່ບໍ່ໄດ້ສັບເອົາເນາະ ພໍ່ໃຫຍ່ເນາະ.